ວບ້ານຕຳບົນແມ່ກາສາ ອຳເພີແມ່ສອດ ຈັງຫວັດຕາກ ຈັດງານສືບສານປະເພນີທ້ອງຖິ່ນບຸນບັ້ງໄຟ ຂໍຝົນໃຫ້ຕົກຕ້ອງຕາມລະດູການ. ຊຸມຊົນຕານດ່ຽວ, ຊຸມຊົນອິນທະຣະຄີຣີ ແລະ ຄະນະສັດທາວັດບຸນຍະວາດ ຈັດພິທີສົງເຄາະສືບຊະຕາຫຼວງ ເນື່ອງໃນວັນປີໃໝ່ເມືອງ ປະຈຳປີ 2558. ຄະນະສັດທາວັດຕຣີລັດຕະນາຮາມ ຮ່ວມກັນຮົດນ້ຳດຳຫົວພະເຖລະຊັ້ນຜູ້ໃຫຍ່ ເນື່ອງໃນວັນສົງການປະຈຳປີ 2558. ສະຫວັດດີຄ່ະທ່ານຜູ້ຊົມ, ຕ້ອນຮັບທ່ານຜູ້ຊົມເຂົ້າສູ່ການລາຍງານຂ່າວ ທາງສະຖານີໂທລະທັດທ້ອງຖິ່ນເຄເບິນທີວີ ເພື່ອການສຶກສາເທດສະບານນະຄອນແມ່ສອດຄ່ະ. ພົບກັບຂ່າວແລກຂອງວັນນີ້ນະຄະ. ຈັງຫວັດຕາກຮ່ວມກັບຫຼາຍໜ່ວຍງານຈັດພິທີສົງນ້ຳພະມະຫາເຖລະ ເນື່ອງໃນເທດສະການມະຫາສົງການປະຈຳປີ 2558 ຄ່ະ. ທີ່ສາລາການປະຮຽນວັດໂຄກພູນ ອຳເພີເມືອງ ຈັງຫວັດຕາກ, ນາຍສົມໄຊ ຫັດຖະຍະຕັນຕິ ຜູ້ວ່າລາຊະການຈັງຫວັດຕາກ ເປັນປະທານພິທີສົງນ້ຳພະມະຫາເຖລະຈຳນວນ 10 ຮູບ ເນື່ອງໃນເທດສະການສົງການປະຈຳປີ 2558 ຊຶ່ງກິດຈະກຳດັ່ງກ່າວ ຈັງຫວັດຕາກ ພ້ອມດ້ວຍສຳນັກງານພຸດທະສາສະໜາຈັງຫວັດຕາກ, ສຳນັກງານວັດທະນະທຳຈັງຫວັດຕາກ ຮ່ວມກັນຈັດຂຶ້ນເປັນປະຈຳທຸກປີ. ທັງນີ້ເພື່ອເປັນການຮັກສາ, ສືບສານ, ສືບທອດປະເພນີສົງການ ແລະ ສືບທອດວັດທະນະທຳອັນດີງາມ, ຕະຫຼອດຈົນສົ່ງເສີມພະພຸດທະສາສະໜາຂອງຄົນໄທໃຫ້ຄົງຢູ່ສືບໄປ ແລະ ເປັນການເສີມສ້າງຄວາມເປັນສິລິມົງຄົນໃຫ້ກັບຊີວິດ. ໂດຍໃນປີນີ້ໄດ້ນິມົນພະສົງໃນຈັງຫວັດຕາກຈຳນວນກວ່າ 100 ຮູບ ຮ່ວມພິທີສົງນ້ຳພະມະຫາເຖລະ ໂດຍມີຫົວໜ້າສ່ວນລາຊະການ, ພໍ່ຄ້າ, ປະຊາຊົນໃນຈັງຫວັດຕາກ ຮ່ວມສືບທອດປະເພນີອັນດີງາມ ດ້ວຍການສົງນ້ຳ ແລະ ຮັບພອນຈາກພະສົງ, ຊຶ່ງຖືເປັນສິລິມົງຄົນໃນການຕ້ອນຮັບປີໃໝ່. ໂອກາດນີ້ ພະສິດທິສິນຄຸນ ຮອງເຈົ້າຄະນະຈັງຫວັດຕາກ ໄດ້ກ່າວສຳໂມທະນີຍະກະຖາວ່າ ໃນໂອກາດວັນສົງການປີນີ້ ຂໍໃຫ້ປະຊາຊົນຄົນໄທມີຄວາມຮັກໃຄ່ສາມັກຄີກັນ, ຮ່ວມກິດຈະກຳວັນສົງການປີນີ້ດ້ວຍຄວາມສະໜຸກສະໜານຕາມປະເພນີໄທ ແລະ ດຳລົງຕົນໃນຄວາມໄມ່ປະໝາດດ້ວຍການກະທຳທັງປວງ ແລະ ຂໍພຸດທານຸພາບຂອງອົງສົມເດັດພະເຈົ້າຕາກສິນມະຫາລາດ, ພະບາດສົມເດັດພະເຈົ້າຢູ່ຫົວ, ສົມເດັດພະນາງເຈົ້າພະບໍລົມລາຊິນີນາດ ແລະ ພະບໍລົມວົງສານຸວົງທຸກພະອົງ ຈົ່ງດົນບັນດານປະທານພອນໃຫ້ທຸກທ່ານປະສົບແຕ່ຄວາມສຸກຄວາມຈະເລີນຕະຫຼອດໄປ. ຄະນະສັດທາວັດຕຣີລັດຕະນາຮາມ ຮ່ວມກັນຮົດນ້ຳດຳຫົວພະເຖລະຊັ້ນຜູ້ໃຫຍ່ ເນື່ອງໃນວັນມະຫາສົງການປະຈຳປີ 2558 ຄ່ະ. ຊາວພຸດທະສາສະນິກະຊົນໃນພື້ນທີ່ ແລະ ຄະນະສັດທາວັດຕຣີລັດຕະນາຮາມ ຕ່າງເດີນທາງມາຮ່ວມກັນຮົດນ້ຳດຳຫົວ ພະລາຊະວີລາກອນ ເຈົ້າອາວາດວັດຕຣີລັດຕະນາຮາມ, ອະດີດເຈົ້າຄະນະຈັງຫວັດຕາກ, ພະເຖລະຊັ້ນຜູ້ໃຫຍ່, ພ້ອມສົງນ້ຳພະ ແລະ ສິ່ງສັກສິດ ເນື່ອງໃນວັນສົງການ ຫຼື ປີໃໝ່ເມືອງ ປະຈຳປີ 2558 ທີ່ວັດຕຣີລັດຕະນາຮາມ ເຂດເທດສະບານນະຄອນແມ່ສອດ. ໂດຍພິທີສົງນ້ຳພະ, ຮົດນ້ຳດຳຫົວພະເຖລະຊັ້ນຜູ້ໃຫຍ່ ແລະ ກາບໄຫວ້ສິ່ງສັກສິດໃນຄັ້ງນີ້ ເພື່ອຄວາມເປັນສິລິມົງຄົນແກ່ຊີວິດຕົນເອງ ແລະ ຄອບຄົວ ແລະ ເພື່ອສືບທອດປະເພນີວັດທະນະທຳອັນດີງາມຂອງຊາວໄທທີ່ສືບທອດຕໍ່ເນື່ອງກັນມາ. ຊຸມຊົນຕານດ່ຽວ, ຊຸມຊົນອິນທະຣະຄີຣີ ແລະ ຄະນະສັດທາວັດບຸນຍະວາດ ຮ່ວມຈັດພິທີສົງເຄາະສືບຊະຕາຫຼວງ ເນື່ອງໃນວັນປີໃໝ່ເມືອງຄ່ະ. ໂດຍເລີ່ມທີ່ຊຸມຊົນຕານດ່ຽວ ໂດຍການນຳຂອງນາຍເມທາ ຍິ່ງຍວດ ປະທານຜູ້ສູງອາຍຸຊຸມຊົນຕານດ່ຽວ ແລະ ນາຍສຸນທອນ ອິນຫຼວງ ປະທານຊຸມຊົນຕານດ່ຽວ ນຳຊາວຊຸມຊົນຕານດ່ຽວຈັດທຳບຸນຕັກບາດ ແລະ ຮົດນ້ຳດຳຫົວຜູ້ສູງອາຍຸໃນຊຸມຊົນ ເນື່ອງໃນເທດສະການວັນສົງການປະຈຳປີ 2558. ສ່ວນທີ່ຊຸມຊົນອິນທະຣະຄີຣີ ໂດຍການນຳຂອງນາຍມົງຄົນ ເກດວົງ ປະທານຊຸມຊົນອິນທະຣະຄີຣີ ນຳຊາວຊຸມຊົນ ແລະ ຜູ້ສູງອາຍຸຈັດກິດຈະກຳທຳບຸນສືບຊະຕາຫຼວງ ແລະ ຮົດນ້ຳດຳຫົວຜູ້ສູງອາຍຸໃນຊຸມຊົນເຊັ່ນກັນ. ແລະ ທີ່ວັດບຸນຍະວາດ ເຂດເທດສະບານນະຄອນແມ່ສອດ, ຄະນະສັດທາຮ່ວມກັບຊາວຊຸມຊົນໃນພື້ນທີ່ຈັດພິທີສົງເຄາະສືບຊະຕາຫຼວງ ເນື່ອງໃນວັນປີໃໝ່ເມືອງຂອງຊາວລ້ານນາ ແລະ ປະເພນີສົງການປະຈຳປີ 2558 ໂດຍກິດຈະກຳພິທີສືບຊະຕາຫຼວງ ໄດ້ຍຶດຖືປະຕິບັດມາເປັນປະຈຳທຸກປີ, ເຊື່ອກັນວ່າເປັນການຕໍ່ອາຍຸບ້ານເມືອງ ຫຼື ຕໍ່ຊີວິດຄົນໃຫ້ຍືນຍາວ, ເປັນການເສີມບາລະມີສະເດາະເຄາະໃຫ້ພົ້ນຈາກໂລຄາພະຍາທິ, ຮັບໂຊກລາບ ແລະ ຈະມີຄວາມສຸກຄວາມຈະເລີນ ຕະຫຼອດຈົນຂະຈັດໄພອັນຕະລາຍຕ່າງໆທີ່ບັງເກີດຂຶ້ນ. ທາງຊຸມຊົນຕານດ່ຽວ, ຊຸມຊົນອິນທະຣະຄີຣີ ແລະ ຄະນະສັດທາວັດບຸນຍະວາດ ຈຶ່ງໄດ້ມີການຈັດງານພິທີສືບສານງານບຸນປະເພນີ ພິທີສືບຊະຕາຫຼວງແບບລ້ານນາຂຶ້ນ ເພື່ອຮ່ວມກັນທຳບຸນຕັກບາດ ແລະ ຮ່ວມກັນທຳຄວາມດີ ເພື່ອຖວາຍເປັນພະລາຊະກຸສົນແດ່ພະບາດສົມເດັດພະເຈົ້າຢູ່ຫົວ ແລະ ສົມເດັດພະບໍລົມລາຊິນີນາດ ໃຫ້ຊົງພະກະເສມສຳລານ ເປັນຮົ່ມໂພຮົ່ມໄຊຂອງເຫຼົ່າປະສົກນິກອນຊາວໄທໃນທຸກໝູ່ເຫຼົ່າສືບໄປ. ຊາວບ້ານແມ່ກະສາ ອຳເພີແມ່ສອດ ຈັງຫວັດຕາກຄ່ະ ຈັດງານສືບສານປະເພນີບຸນບັ້ງໄຟຂໍຝົນ ເພື່ອໃຫ້ຝົນຕົກຕ້ອງຕາມລະດູການຄ່ະ. ເມື່ອວັນທີ 18 ເມສາຍົນ 2558 ທີ່ບໍລິເວນບໍ່ນ້ຳຮ້ອນບ້ານແມ່ກະສາ ໝູ່ 11 ຕຳບົນແມ່ກະສາ ອຳເພີແມ່ສອດ ຈັງຫວັດຕາກ, ນາຍກວນ ຫິລັນລັດ ນາຍົກອົງການບໍລິຫານສ່ວນຕຳບົນແມ່ກະສາ ເປັນປະທານພິທີເປີດງານສືບສານປະເພນີທ້ອງຖິ່ນ ບຸນບັ້ງໄຟ ປະຈຳປີ 2558 ໂດຍມີປະຊາຊົນຊາວຕຳບົນແມ່ກະສາ ແລະ ຊາວບ້ານຕຳບົນໃກ້ຄຽງ ຮ່ວມງານເປັນຈຳນວນນັບພັນຄົນ, ໂດຍງານດັ່ງກ່າວໄດ້ຈັດຂຶ້ນເພື່ອສືບສານປະເພນີທ້ອງຖິ່ນບຸນບັ້ງໄຟເປັນປະຈຳທຸກປີ, ຊຶ່ງເປັນຈາຣີດປະເພນີທ້ອງຖິ່ນ, ເພາະວ່າມີຄວາມເຊື່ອວ່າເປັນປະເພນີຂໍຝົນ ເພື່ອໃຫ້ຝົນຕົກຕ້ອງຕາມລະດູການ, ຊາວບ້ານຢູ່ເຢັນເປັນສຸກ, ປາສະຈາກໂລກໄພ, ເພື່ອໃຫ້ເກີດສັງຄົມພູມປັນຍາແຫ່ງການຮຽນຮູ້ ແລະ ສັງຄົມທີ່ເອື້ອອາທອນຕໍ່ກັນ, ມີການສືບທອດວັດທະນະທຳ, ຄວາມພາກພູມໃຈ, ເອກະລັກແຫ່ງຄວາມເປັນໄທ ແລະ ທ້ອງຖິ່ນ, ລວມເປັນການສົ່ງເສີມການທ່ອງທ່ຽວ, ເພາະເດືອນເມສາຍົນເປັນເທດສະການສົງການ, ມີນັກທ່ອງທ່ຽວເຂົ້າມາທ່ອງທ່ຽວທີ່ຕຳບົນແມ່ກາສາກັນຢ່າງມາກມາຍ, ເພາະມີສະຖານທີ່ທ່ອງທ່ຽວຫຼາຍແຫ່ງ ເຊັ່ນ ບໍ່ນ້ຳຮ້ອນ, ຖ້ຳແມ່ອຸສາ, ວັດເຂົາຖ້ຳໂພທອງ ແລະ ນ້ຳຕົກແມ່ກາສາ ເປັນຕົ້ນ. ໝົດເວລາຂອງການລາຍງານຂ່າວໃນຊ່ວງນີ້ແລ້ວນະຄະ. ທ່ານສາມາດຮັບຊົມຂ່າວໃນຊ່ວງຕໍ່ໄປໄດ້ຕັ້ງແຕ່ເວລາ 8 ນາລິກາ, 12 ນາລິກາ, 15 ນາລິກາ, 18 ນາລິກາ ແລະ 21 ນາລິກາຄ່ະ ແລະ ສາມາດຮັບຊົມຍ້ອນຫຼັງໄດ້ທີ່ເຟສບຸກສຳນັກຂ່າວນະຄອນແມ່ສອດຄ່ະ. ດິສັນ ການສິລີ ວິມຸກຕາຍົນ ຂໍລາທ່ານຜູ້ຊົມໄປກ່ອນຄ່ະ. ສະຫວັດດີຄ່ະ.